ཡ་ཇུ་ལེ། ཏེ་ནེ་ཡང་ང་དང་ཤེས་རབ་སྙིང་པོ་སྐད་དེ་ན་དང་ནི་ཏེ་ཀ་ནེ་ཏེ་ན་ང་དང་ཡོག་ག་ཞུ་ཅེས་ནོག། དེ་རིང་ཨི་ཀ་ངེ་ཡང་རྟགས་རྒྱབ་སྟེ་ཕུལ་ཏེ་ཡོད་ཀ་བོ། དེ་རིང་ཏེ་ཚིག་གི་ཀ་ང་དང་གི་ཏེ་ཚེ་བཅོམ་ལྡན་འདས་ཟབ་མོ་སྣང་བ་ཞེས་བྱ་བའི་ཆོས་ཀྱི་རྣམ་གྲངས་ཀྱི་ཏིང་ངེ་འཛིན་ལ་སྙོམས་པར་ཞུགས་སོ། ཡང་ཏེ་ཚེ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱོད་པ་ཉིད་ལ་རྣམ་པར་ལྟ་ཞིང་ཕུང་པོ་ལྔ་པོ་དེ་དག་ཀྱང་རང་བཞིན་གྱིས་སྟོང་པར་རྣམ་པར་ལྟའོ་ཞུ་ག་ནེ་ཏེ་ཚིག་པའི་ཀ་ང་དང་ཏེ་ནེ་ཨ་ཟུག་གོ་དོན་དག་ཞུ་ཅེས་ནོག་ཇུ། སྐྱོད་པ་སང་ད་ཨི་ཚིག་པོ་ཏེ་ནེ་ང་དང་ཅི་ཟེར་ཅེ་ན་ཅི་ཞུ་ནོག་ཞུ་ན་མདང་ཏེ་བོ་ཁྱེར་ཏེ་ན་ང་དང་ཐུན་མོང་བའི་གླེང་གཞི་དང་ཐུན་མོང་མ་ཡིན་པའི་གླེང་གཞི་ཟེར་ཏེ་ཡང་ཞུ་ནོག། ཨི་བ་ཐུན་མོང་མ་ཡིན་པའི་གླེང་གཞི་ད་ཅི་ནོག་ཞུ་ན་ཐུན་མོང་བའི་གླེང་གཞི་ཞུ་ག་མདང་ཞུ་ག་ཙོགས་ས་ང་དང་གོ་མ་ང་ལ་ཏེ་ནེ་ང་དང་ཤེས་རབ་སྙིང་པོའི་སྒོ་ཏེ་ནེ་མཚན་པོ་ཤེས་རབ་སྙིང་པོའི་མཚན་ཡང་ན་མིང་པོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་སྙིང་པོ་ཟེར་ཏེ་ཏེ་ནེ་ཏེ་བོ་ཅི་ཟེར་ཏེ་ཨིན་ཟེར་ཁན་ཏེ་སྐོར་ལ་ཞུ། ཏེ་སྟིང་ནེ་ཏེ་ནེ་ང་དང་གླེང་གཞི་ཡོང་སེ་ནོག་ཧ་ལ། ཏེ་ནེ་ཁ་ཅིག་གི་ནང་འགྱུར་ཕྱག་ཡོད་ཀྱག་ཞུ་ནོག། ད་ཨ་ཟུག་བདེན་པ་ཁོ་ན་ག་ཡང་འགྱུར་ཕྱག་ཟེར་ཏེ་ཡོང་མ་ནོག་ཁོ་ཡོད་གོ་མ་སངས་རྒྱས་སུ་གསུང་ཁན་ཚུགས་པ་ཏེ་འགྱུར་མ་འགྱུར་མེད་ཏེ་ན། ད་དོན་དག་ཏེ་ནེ་ང་དང་མདང་ང་དང་གླེང་གཞི་ཞུ་སྟེ་གླེང་གཞི་ཞུ་ཁན་པོ་ཐུན་མོང་བའི་གླེང་གཞི་ཞུ་ཁན་པོ་མདོ་མང་ཆེ་ཡོད་ནོག། ཀ་བོ་སུས་གསུངས། ཏེ་ནེ་མདོ་གསུང་ཁན་པོ་སངས་རྒྱས་བཅོམ་ལྡན་འདས་ནོག། ཏེ་ཟ་ནེ་སུ་ཡོད་གསུངས་ས། ཏེ་ནེ་དགེ་འདུན་ཏེ་ནེ་ 300 ཅི་ཟེར་300,000 དང་ 20,002 ཟེར་ཙོགས་ཏེ་ཙོགས་ཟེར་ཏེ་ཟུག་ཡོད་ཀྱག་ཟེར་ཏེ་མདོ་ཚང་མ་ཡོད་ནོག་ག་ལ་མང་པོ། ཏེ་ཟེར་ཨ་ཟུག་གོ་ཏེ་ནེ་ཀ་རུ་གསུངས་པིན། ཏེ་ནེ་སུས་གསུངས་ཀ་ས་ནམ་གསུངས། ཏེ་ན་ཙོགས་ས་ཏེ་གསུངས་ས་ནེ་སུ་ཡོད་ཟེར་ཏེ་ཏེ་མདོ་ཚང་མ་ཡོང་པ་ས་ན་ཏེ་ཙོགས་ས་ཤེས་རབ་སྙིང་པོ་ཡོད་པ་ཐུན་མོང་བའི་གླེང་གཞི་ཞུ་ནོག། ཏེ་ཚང་མ་ཡོད་ཀ་ནེ་ང་དང་ཨ་ཟུག་ཞིག་གསུངས་པ་ཐུན་མོང་བའི་གླེང་གཞི་ཨིན་ནོག་ཞུ་ནོག། ཏེ་བོ་ཏེ་ནེ་ང་དང་ཤེས་རབ་སྙིང་པོ་ཏེ་ནེ་སངས་རྒྱས་བཅོམ་ལྡན་འདས་སི་གསུངས་ཀ་རག། ཏེ་ནེ་དུས་པོ་དུས་གཅིག་ལ་གསུངས་ཀ་རག། ཏེ་ནེ་ཀ་རུ་གསུངས་ཀ་རག། བྱ་རྒོད་ཕུང་པོའི་རི་གསུངས་ཀ་རག། ཏེ་ནེ་སུ་གསུངས་ཀ་རག་ཟེར་ཏེ་ང་དང་དགེ་སློང་གི་དགེ་འདུན་ཆེན་པོ་བྱང་ཆུབ་སེམས་དཔའི་དགེ་འདུན་ཆེན་པོ་ན་གསུངས་མཛད་ཀ་རག་ཟེར་ཏེ་ང་དང་ཏེ་བོ་ཤོད་ས་ཏེ་བོ་ཐུན་མོང་བའི་ཏེ་ནེ་གླེང་གཞི་ཞུ་ནོག། ད་ཐུན་མོང་མ་ཡིན་པའི་གླེང་གཞི་ཞུ་ནོག། ཡེ་ཐུན་མོང་མ་ཡིན་པའི་གླེང་གཞི་ད་ན་སྤེ་ཤལ་དམིགས་བསལ་ལ་ཏེ་ནེ་ཤེས་རབ་སྙིང་པོ་ཁོ་རང་ཏེ་ནེ་གླེང་གཞི་ད་ཀ་ཟུག་གི་ཏེ་ནེ་ཤེས་རབ་སྙིང་པོ་ཀ་ཟུག་ཞིག་ག་ང་དང་ཨ་ཟུག་གོ་གསུངས་ཏེ་སྐོར་ལ་ནང་ལ་ད་རྩ་བའི་ང་དང་མཁྱེན་དགོས་ཤེས་པོ་ཁག་ཅན་པོ་ཅི་འདུག་ཞུ་ན། སྤྱིར་བཏང་ཤེས་རབ་སྙིང་པོ་ཁྱེར་ཏེ་ན་ང་དང་ཅི་ནོག་ཞུ་ན། ཤེས་རབ་སྙིང་པོ་ཁྱེར་ཏེ་ན་ང་དང་རྒྱལ་བ་ཡིད་བཞིན་ནོར་བུའི་ཏེ་བོ་གསུངས་མཛད་ད་རག། ཏེ་ནེ་ཤེས་རབ་སྙིང་པོ་ང་དང་མི་ཞིག་གི་ང་དང་མི་དཀྱུས་མ་ཞིག་གི་ཨི་ཟུག་ད་ཅིག་ལྟ་ན་ཏེ་ནེ་བྱ་རྒོད་ཕུང་པོའི་རི་ཀ་ཏེ་ནེ་མ་ནེ་དགེ་སློང་གཉིས་འཕགས་པ་སྤྱན་རས་གཟིགས་དང་ཏེ་ནེ་ཤཱ་རིའི་བུ་དགེ་སློང་གཉིས་ཏེ་ནེ་མ་ནེ་དགེ་སློང་ཙོགས་གཉིས་ཨིན་འདུག་པ། ཤཱ་རིའི་བུ་མ་ནེ་འཕགས་པ་སྤྱན་རས་གཟིགས་མེད་ཀ་འོ་ན་ཨ་ཟུག་ང་དང་མཇལ་ལ་མ་ནོག། འོ་ནེ་སྐྱོད་པ་ས་ན་ཤཱ་རིའི་བུ་ཁོ་རང་པ་ཅིག་ལབ་རྒྱབ་པའི་འདུག་ཁན་ཙོགས་ཤིག་ཏེ་ཟུག་ཤིག་ང་དང་མཐོང་ཆེ་ནོག་སོ་ར། ང་དང་ད་མཐོང་བའི་ཧེ་སབ་ཙོགས་ཤིག་ང་དང་ཨན་དཱ་ཟ་ཙོགས་ཤིག་ཅོ་ན་ང་དང་ཙོགས་ཏེ་ནེ་ང་ཙོགས་ལས་མ་དག་པ་ཞིག་ཏེ་ཟུག་ཤིག་མཐོང་ན་ཏེ་ཁོ་ཤཱ་རིའི་བུ་ཏེ་ནེ་ང་དང་ཏེ་ཟ་ནེ་ཏེ་ནེ་ཁོང་དགེ་སློང་རྣམ་པ་ཅན་སྐྱོད་པ་ས་ན་ཏེ་ནེ་ཤཱ་རིའི་བུ་ཏེ་ནེ་བྱ་རྒོད་ཕུང་པོའི་རི་ཀ་པ་ཅིག་ལབ་རྒྱབ་པའི་འདུག་ཁན་ཙོགས་ཤིག་མཐོང་ང་ནོག་གསུངས་རག་ལ་གསུངས་རག། ད་ཅི་གསུངས་ཏེ་ནོག་ཞུ་ན། ཏེ་ནེ་ཨི་ཤེས་རབ་སྙིང་པོ་ཁྱེར་ཏེ་ན་གཙོ་བོ་ཤཱ་རིའི་བུ་དང་ཏེ་ནེ་ང་དང་འཕགས་པ་སྤྱན་རས་གཟིགས་གཉིས་ཀ་ཏེ་ནེ་དྲི་བ་དྲིས་ལན་ཅོ་ག་ནེ་ཚིག་ཤིག་ནོག་ལ། དྲི་བ་དྲིས་ལན་ཅོ་ས་ཏེ་ན་ཀ་བོ་ཤཱ་རིའི་བུ་དྲི་བ་སལ་ཁན་ནོག། འཕགས་པ་སྤྱན་རས་གཟིགས་པོ་ཁྱེར་ཏེ་ན་ཏེ་ནེ་ལན་ཕུལ་ཁན་ནོག། ད་ཏེ་ཨིན་ན་ཏེ་ནེ་སངས་རྒྱས་སི་གསུང་ཅིག་ཨིན་མན་ཆེ་ར་འོ་ན། ང་དང་སུ་ཨིན་ན་རང་བཞིན་ནི་ཏེ་ནེ་སྤེ་ར་ན་རང་བཞིན་ནི་དྲི་བ་གསུང་ཅེ་ན་ཏེ་ནེ་ཤཱ་རིའི་བུ་དང་ཏེ་ནེ་འཕགས་པ་སྤྱན་རས་གཟིགས་གཉིས་ཀ་དྲི་བ་དྲིས་ལན་མཛད་ཁན་ནི་ཏེ་ནེ་ཨི་བོ་ཆོས་ཤིག་ཡང་ན་གསུང་ཅིག་འདུག་ཨིན་ནོག། ཏེ་སངས་རྒྱས་སི་མདོ་ཟེར་ཏེ་སངས་རྒྱས་སི་ཅང་གསུངས་ཏེ་རག་མ་ཏེ་སངས་རྒྱས་སི་ཀ་ཟུག་གི་ཨིན་ནོག་ཞུ་ཅིག་དང་ཉམ་པོ་ཏེ་བོ་ཁྱེར་ཏེ་ན་སངས་རྒྱས་སི་ཏེ་ནེ་བྱིན་གྱིས་བརླབས་པའི་བཀའ་ཨིན་ནོག་ཞུ་ནོག་ཧ་ལ་ལེ། བྱིན་གྱིས་བརླབས་པའི་བཀའ་སངས་རྒྱས་བཅོམ་ལྡན་འདས་སི་བྱིན་གྱིས་བརླབས་ཏེ་ཀ་བོ་ཤཱ་རིའི་བུ་ཏེ་ནེ་དྲི་བ་བཏང་ཅེས་སི་སྤོབས་པ་སྐྱེ་ཅེས་སི་བྱིན་གྱིས་བརླབས། ཏེ་ནེ་འཕགས་པ་སྤྱན་རས་གཟིགས་ཀ་ཏེ་ལན་ཏེ་ནེ་བཏང་ཅེས་སི་ཏེ་ནེ་སྤོབས་པ་དང་ཏེ་ནེ་བྱིན་གྱིས་བརླབས་པ་མཛད་དེ་ཏེ་ནེ་ཁོང་གཉིས་ཀ་ལ་ཏེ་ནེ་ཁོང་གཉིས་ཀ་ལ་བྱིན་གྱིས་བརླབས་ཏེ་ཏེ་ནེ་ཁོང་གཉིས་ཀ་ཨ་ཟུག་མཛད་ཀ་རག་ལ། དཔེར་ན་ཏེ་ནེ་ང་དང་སངས་རྒྱས་བཅོམ་ལྡན་འདས་སི་བྱིན་གྱིས་བརླབས་པ་མཛད་དེ་ལྗོན་ཤིང་ཚང་མ་རླུང་གི་ལྗོན་ཤིང་རླུང་གིས་བསྐུལ་ལ་ལ་ཏེ་ནེ་འདུ་བྱེད་མི་རྟག་པ་སྟོན་པའི་སྒྲ་ཞུ་ནོག། ཅི་ཞུས་ཟེར་ན་སངས་རྒྱས་སི་བྱིན་གྱིས་བརླབས་པ་མཛད་དེ་ཏེ་ནེ་རླུང་སྤོ་ཡོང་བ་ཅིག་དང་རླུང་སྤོ་ལྕང་མ་ཕོག་ཟེར་ན་ལྕང་མ་ང་དང་སྐད་ཡོང་དོ། ཏེ་སྐད་ཚང་མའི་ཀ་ནེ་འདུ་བྱེད་ཐམས་ཅད་མི་རྟག་པ་ཟག་བཅས་ཐམས་ཅད་སྡུག་བསྔལ་བ་ཆོས་ཐམས་ཅད་བཅོམ་ སྟོང་ཞིང་བདག་མེད་པ། མྱ་ངན་ལས་འདས་པའི་ཞི་བ་ཟེར་ཏེ་དེ་ཙོགས་སི་ཚིག་གུན་ནང་བཏོན་ན་ཡོད་ཞུ་ནོག་ཀའོ། སངས་རྒྱས་སི་བྱིན་གྱིས་བརླབས་ཏེ་དེ་ནི་པད་ཁོ་ན་རླུང་སྒྲ་ཆུ་སྒྲ་དེ་ཚང་མའང་དེ་ཟུག་བཏོན་ན་ཡོད། དེ་ཙོགས་ས་དེ་ནི་ཁོང་གཉིས་ཀ་བྱིན་གྱིས་བརླབས་ཏེ་ཅི་ད་ང་ཏང་སངས་རྒྱས་སི་དེ་ནས་ང་ཏང་བཀའ་བོ་ཁྱེར་ཏེ་ན་སངས་རྒྱས་སི་གསུང་པོ་ཟེར་དགོས་པ་ན་སངས་རྒྱས་སི་དེ་ནས་ང་ཏང་མདོ་ཟེར་ན་ད་སངས་རྒྱས་སི་གསུང་བ་དེ་ནས་ང་ཏང་ཅི་ཡོད་ཀྱག་ཞུ་ན་ཞལ་ནས་གསུངས་པའི་བཀའ། རྗེས་སུ་གནང་བའི་བཀའ། བྱིན་གྱིས་བརླབས་པའི་བཀའ་ཞུས་ཏེ་ཡོད་ནོག་ཧ་ལ། དེ་ང་ཏང་མར་ས་མཁྱེན་དགོས་ཤེས་པོ་ཁག་ཅན་ཅིག་ཡིན་ནོག། ཀ་བོ་ཁྱེར་ཏེ་ན་སངས་རྒྱས་སི་གསུང་ཚང་མ་སངས་རྒྱས་ཁོང་རང་མ་ནི་ཞལ་ནས་ཡང་ན་ང་ཏང་ཞེ་ས་མ་ཞུ་ན་ཡང་ན་ཆེ་རྟགས་མ་ཅོ་ན་ཁ་ནས་གསུང་བཏང་མཁན་ཅིག་ཡིན་ནོག་ཟེར་ན་ཚང་མ་ཚང་མ་ཁ་ནས་གསུང་མཛད་དེ་མེད་ཀྱག་ཧ་ལ། ཁག་ཅིག་ཁོང་དེ་ནས་ཡི་ཟུག་གི་བྱིན་གྱིས་བརླབས་པ་མཛད་དེ་ཡོད་ཀྱག། དེ་ནས་ཁག་ཅིག་ཁོང་དག་ས་དཔེར་ན་ང་ཏང་གཙུག་ཏོར་གདུགས་དཀར་ཙོགས་ཤིག་ཡིན་ན་སངས་རྒྱས་སི་ཞལ་ནས་དེ་ནས་ང་ཏང་ཁ་ནས་གསུངས་ཏེ་མ་ནོག། དབུ་ཡི་གཙུག་ཏོར་ནས་དེ་ནས་གཙུག་ཏོར་དབུ་ནས་དེ་ནས་གཙུག་ཏོར་ཡོན་ཏེ་གཙུག་ཏོར་ནས་གདུགས་དཀར་པོ་ཅིག་འོ་ད་དེ་ཁ་ནས་ཨི་ཟུག་གི་གསུང་མཛད་མཁན་ཅིག་ཡིན་ཟེར་ནོག། སྐྱོད་པ་སངས་རྒྱས་སི་གསུང་དེ་ནས་བཀའ་མདོ་ཚང་མ་དེ་ནས་སངས་རྒྱས་སི་པུ་ར་གི་པུ་ར་ང་ཏང་ཙོགས་ས་དེ་ནས་ཁ་ནས་གསུང་བཏང་མཁན་ཅིག་མ་ནོག་ག་ལ། སངས་རྒྱས་སི་དེ་ནས་ཨ་ཟུག་གོ་ཆོས་གསུང་ཟ་ནས་དེ་ནས་གསུང་དེ་ལ་མང་པོ་ཡོད་ཀྱག། ཞལ་ནས་གསུངས་པའི་བཀའ། རྗེས་སུ་གནང་བའི་བཀའ། བྱིན་གྱིས་བརླབས་པའི་བཀའ་ཟེར་ཏེ་བཀའ་ཡོད་ནོག། དེ་ནས་ཞལ་ནས་གསུངས་པ་ཟེར་མཁན་པོ་དེ་ན་ང་ཏང་སངས་རྒྱས་ཁོ་རང་དངོས་སུ་ཞལ་ནས་གསུངས་མཁན་པོ་ཡིན་ནོག། དཔེར་ན་ང་ཏང་འབུམ་དང་ཉི་ཁྲི་དང་ད་དེ་ཙོགས་ཚང་མ་སངས་རྒྱས་སི་ཞལ་ཁོ་རང་ནས་གསུངས་མཁན་པོ་ཡིན་ནོག་ཧ་ལ་ལེ། དེ་ན་ཙོགས་ས་རྗེས་སུ་གནང་བའི་བཀའ་ཞུས་ན་གླེང་གཞིའི་ལེའུ་དེ་ནི་དག་ས་ང་ཏང་དཔེར་ན་མདོ་ནས་གོ་བ་དག་ས་ང་ཏང་ཤེས་རབ་སྙིང་པོའི་གླེང་གཞི་ཡོང་དོ། དེ་ཙོགས་སུ་རྗེས་སུ་གནང་བ་སངས་རྒྱས་སི་འོ་ད་གནང་བ་ས་དེ་འོ་ད་ཨི་འོ་སངས་རྒྱས་སི་བཀའ་དང་དེ་འོ་ནི་གོ་བ་ཨི་ཟུག་གི་འདྲི་ཅེས་དང་དེ་ཙོགས་ད་འདྲི་ཅེས་ཟེར་ན་དེ་འོ་ན་ཨ་ཟུག་མཛད་ཅེས་པོ་རྗེས་སུ་གནང་བ་སལ་བའི་སྒོ་ནས་བཀའ་ཟེར་མཁན་ཅིག་ཡང་དེ་ཟུག་ཞུ་ནོག། ད་བྱིན་གྱིས་བརླབས་པའི་བཀའ་ཟེར་མཁན་པོ་ནོག། བྱིན་གྱིས་བརླབས་པའི་བཀའ་ཞུ་དེ་ན་སངས་རྒྱས་ཁོ་རང་གསུང་བ་མེད་ཀྱག་ལ་མ་གསུང་ན་ཁ་ཏང་ཞལ་ནས་མ་གསུང་ནོག། ཡིན་ན་ཁོང་ཡིན་དེ་ནི་བྱིན་གྱིས་བརླབས་པ་མཛད་དེ་བྱིན་རླབས་སལ་ཏེ་བྱིན་རླབས་སལ་ཏེ་གཞན་མ་འོ་ན་དེ་ནི་ཟེར་བཅུག་ཅེས། དེ་ནི་གཞན་མ་འོ་ནི་ཁ་ནས་དེ་ཙོགས་སུ་ང་ཏང་ང་ཙོགས་ཅང་མ་ཤེས་མཁན་ཅིག་ཡིན་ན་དེ་བ་བྱིན་གྱིས་བརླབས་ཏེ་དེ་ཁ་ནས་དེ་ནི་སྟོང་པ་ཉིད་དེ་ཆོས་དང་དེ་ནི་རྣམ་སྨིན་སྣ་ཚོགས་དེ་ཟུག་ཨ་ཟུག་གསུང་ཅེས་སི་སྤོབས་པ་དང་ནུས་པ་ཐོབ་ཅེས་སི་དེ་ཟུག་བྱིན་གྱིས་བརླབས་ཅེས་ཞུ་ཀྱག། དེ་བ་བྱིན་གྱིས་བརླབས་པའི་བཀའ་ཞུ་ནོག། ད་བྱིན་གྱིས་བརླབས་པའི་བཀའ་བའང་ཁྱེར་ཏེ་ན་དེ་ནི་ང་ཏང་སྐུ་ཡི་སྒོ་ནས་བྱིན་གྱིས་བརླབས་པ། གསུང་གི་སྒོ་ནས་བྱིན་གྱིས་བརླབས་པ། ཐུགས་ཀྱི་སྒོ་ནས་བྱིན་གྱིས་བརླབས་པ་ཞུས་ཏེ་དེ་ནི་ཡོད་ནོག་ག་ལ། ད་སྐུ་ཡི་སྒོ་ནས་བྱིན་གྱིས་བརླབས་པ་ཞུ་ད་ཨི་འུན་མཁྱེན་དགོས་ཤེས་ཡང་ཁག་ཅན་ཅིག་ནོག་ག་ལ། ང་ཏང་དེ་ང་ཏང་ད་ཨི་འུ་ཅི་ཟུག་མང་པེག་ཟེར་མ་ནི་ཨི་ཀ་ནས་ཤེས་ས་ནོག། ཅི་སྐུ་གསུང་མེད་ཅིག་ནས་མ་ནི་ཀ་ནས་ཤེས་ས་ནོག། དེ་ཟུག་མ་ནི་མ་བསམ་མ་ལ་དེ་ཡག་གོ་མ་ནས་ངས་ཞུས། ཀ་བོ་ཁྱེར་ཏེ་ན་ང་ཏང་སྒྱིད་ལུག་པའི་ལེ་ལོ་མ་ནི་མ་ཅོ། ཀ་བདག་ཉིད་ལ་བརྙས་པའི་ལེ་ལོ་ཟེར་མཁན་པོ་མ་ནི་མ་ཅོ་ཟེར་ཏེ་ངས་དེ་ཡག་སྔན་མ་ནས་ཞུས་པས་ལ། ང་ཤེས་ས་མ་ནོག། ང་ཉན་ན་མ་ནོག། ངས་ཀ་ནས་ཤེས་ས་ནོག། ཨི་ཟུག་ཆོས་སྟོན་པོ་ཀ་ནས་ཤེས་ཨི་ཤེས་ས་མ་ནོག། ཨ་ཤེས་ས་མ་ནོག། བས་དེ་ན་མ་ཤེས་ཀ་ནས་དེ་ནས་ང་ཏང་དུས་ནམ་ཡང་ཐར་ཤེས་མེད་ཀྱག་ལ། ད་ངས་སྐོར་རེ་ལོག་ལྟ་མེད་དེ་དེ་ཡག་སྔན་ལ་ཞུས་ཚར་ཏེ་ན་སྐྱོད་པ། ད་ཅི་ཞུ་ཅེས་ནོག་ཞུ་ན། དེ་ནི་སྐུ་ཡི་སྒོ་ནས་བྱིན་གྱིས་བརླབས་པ་ཞུ་ག་ནས། ད་དེ་ཅི་ཞུས་ཏེ་ན་ཟེར་ན་དེ་ནི་སངས་རྒྱས་སི་བྱིན་གྱིས་བརླབས་སྟངས་དེ་ལ་མང་པོ་ཡོད་ཀྱག། སྐུ་གཟུགས་པོའི་ཀ་ནས་བྱིན་གྱིས་བརླབས། གཟུགས་པོའི་རྣམ་འགྱུར་ཨི་ཟུག་གི་ཀ་ནས་བྱིན་གྱིས་བརླབས། དེ་ནི་གསུང་གི་ཀ་ནས་གསུང་ཁོ་གསུང་ཡང་ན་ཁ་ནས་ད་ང་ཏང་ཨ་ཟུག་ཆེ་སྟངས་མ་ཞུ་ན་ཁ་ནས་ཨི་ཟུག་སྤེ་ར་སལ་ཏེ་ཨི་ཟུག་བྱིན་གྱིས་བརླབས་ཅེས་ཡོད། ཐུགས་ཟེར་ན་ཐུགས་ཁོ་རང་གི་ཡིད། དེ་ནས་ཁོ་རང་སེམས་ཀྱི་ཀ་ནས་ཐུགས་ཡིད་དེ་སྒོ་ནས་བྱིན་གྱིས་བརླབས་ཅེས་ཤིག་དེ་ཟུག་ཤིག་ཡོད་ནོག་ལ། ད་གོ་མ་དེ་ནས་སྐུ་ཡི་སྒོ་ནས་བྱིན་གྱིས་བརླབས་པ་ཞུ་ན་དེ་དཔེ་ཞིག་ག་ཅི་ཡོད་ཀྱག་ཞུ་ན་མདོ་སྡེ་ས་བཅུ་པ་ཟེར་ཀ་ནས་མདོ་སྡེ་ས་བཅུ་པ་ཞུ་ནོག། དེ་ནས་མདོ་སྡེ་ས་བཅུ་པ་ཟེར་ཀ་ས་བཅུ་པའི་མདོ་ཟེར་ཏེ་ཡང་ན་མདོ་སྡེ་ས་བཅུ་པ་ཞུ་མཁན་པོ་ཁྱེར་ཏེ་ན་སངས་རྒྱས་སི་སྐུ་ཡི་སྒོ་ནས་བྱིན་གྱིས་བརླབས་པ་ལ། སྐུ་ཡི་སྒོ་ནས་བྱིན་གྱིས་བརླབས་སྟངས་ཀ་ཟུག་ན་ཞུ་ན་དེ་ནས་དེ་བོ་ཁྱེར་ན་ན་བྱང་ཆུབ་སེམས་དཔའ་རྡོ་རྗེ་སྙིང་པོ་ཞུ་མཁན་དང་དེ་ནས་བྱང་ཆུབ་སེམས་དཔའ་དག་ས་ཅི་ནོག་རྣམ་པར་དག་པ། བྱང་ཆུབ་སེམས་དཔའ་རྡོ་རྗེ་སྙིང་པོ་དང་བྱང་ཆུབ་སེམས་དཔའ་རྣམ་པར་དག་པ་ཁོང་གཉིས་ཀ་ཨི་ཟུག་བགྲོ་གླེང་ཅོ་མཛད་ཀ་ནས་དེ་ཟུག་ཤིག་ནོག། མདོ་སྡེ་ས་བཅུ་པ་དེ་ཟུག་ཤིག་ནོག་མོལ་འདུག་ག་ལ། དེ་ན་ནས་དེ་ནས་སངས་རྒྱས་བཅོམ་ལྡན་འདས་སི་དེ་ནས་བྱང་ཆུབ་སེམས་དཔའ་རྡོ་རྗེ་སྙིང་པོ་དེ་ནས་སངས་རྡོ་རྗེ་སྙིང་པོའི་དེ་ནས་དབུ་སི་ཀ་དེ་ནས་མགོ་སི་ཀ་དབུ་སི་ཀ་དེ་ནས་སངས་རྒྱས་བཅོམ་ལྡན་འདས་སི་ཕྱག་ཨི་ཟུག་ད་བོར་ར་མཛད་དེ་དེ་ནས་བྱིན་གྱིས་བརླབས་ཏེ་དེ་ནས་བྱང་ཆུབ་སེམས་དཔའ་རྡོ་རྗེ་སྙིང་པོ་དེ་ནས་འོ་དེ་མདོ་སྡེ་ས་བཅུ་པ་དེ་དྲི་བ་དྲིས་ལན་ཅོ་ཅེས་ན་མདོ་སྡེ་ས་བཅུ་པ་གསུང་ཅེས་ཟེར་དེ་ནས་ཁོ་སྤོབས་པ་ཐོབ་སྟེ་དེ་ཟུག་ཅོ་ཀྱག་དེ་ཟུག་སོང་ཀ་རག། དེ་སོང་པ་དེ་ཀ་ནས་འོ་དེ་འོ་ཁྱེར་ཏེ་ན་སྐུ་ཡི་སྒོ་ནས་བྱིན་གྱིས་བརླབས། སྐུ་ཟེར་ན་གཟུགས་པོ་བཀོལ་ཏེ་ང་དེ་དཔེར་ན་དག་ས་ཞུ་མཁན་ཙོགས་ས་སངས་རྒྱས་བཅོམ་ལྡན་འདས་སི་ཕྱག་ཨི་ཟུག་ད་བྱང་ཆུབ་སེམས་དཔའ་རྡོ་རྗེ་སྙིང་པོའི་མགོ་བ་བོར་ཏེ་དེ་ནས་བྱང་ཆུབ་སེམས་དཔའ་རྡོ་རྗེ་སྙིང་པོས་དེ་ནས་ང་ད་ས་བཅུ་པའི་མདོ་དག་ས་རྣམ་པར་དག་པ་མཉམ་པོ་མཉམ་དུ་དེ་ནས་མཉམ་པོ་དེ་ནས་དྲི་བ་དྲིས་ལན་མཛད་ཅེས། འོ་དེ་དེ་བ་ཁྱེར་ཏེ་ན་སྐུ་ཡི་སྒོ་ནས་བྱིན་གྱིས་བརླབས་ཡིན་ནོག། སངས་རྒྱས་བཅོམ་ལྡན་འདས་སི་ཅང་གསུང་མེད་ཀྱག་ཧེ། དེ་ ཕྱག་དེ་ཟུག་ད་ཁོའི་མགོ་བོར་ཅེས་མ་ནི་ལྟེ་བ་སྐུ་ཡི་སྒོ་ནས་བྱིན་གྱིས་བརླབས་ཞུ་ནོག་ལ། གསུང་གི་སྒོ་ནས་བྱིན་གྱིས་བརླབས་ཞུ་མཁན་པོ་ཁྱེར་ཏེ་ན་མ་སྐྱེས་དགྲ་ཡི་འགྱོད་སེལ་གྱི་མདོ་ཞུ་ནོག་ཧ་ལ། མ་སྐྱེས་དགྲ་ཡི་འགྱོད་སེལ་གྱི་མདོ་ཞུ་མཁན་པོ་ཁྱེར་ཏེ་ན་ད་དེ་ན་ཅི་ད་ང་ཏང་ལོ་རྒྱུས་མང་པོ་ཡོད་ཀྱག་ལ། མ་སྐྱེས་དགྲ་ཟེར་མཁན་པོ་ཁྱེར་ཏེ་ན་རྒྱལ་པོ་དེ་ནི་དག་ས་གཟུགས་ཅན་སྙིང་པོ། དེ་ནི་རྒྱལ་པོ་གཟུགས་ཅན་སྙིང་པོའི་ཕྲུ་གུ་དེ་ནི་རྒྱལ་པོ་མ་སྐྱེས་དགྲ་ཟེར་མཁན་ཞིག་ཀྱག། རྒྱལ་པོ་མ་སྐྱེས་དགྲ་ཟེར་དེ་ནི་དེ་ན་ང་ཏང་རྣམ་ཐར་མང་པོ་ཀྱག་ལ། མང་པོ་ཞིག་སན་ཏེ་འགྲོ། དེ་ནི་རྒྱལ་པོ་དེ་ནི་གཟུགས་ཅན་སྙིང་པོའི་དག་ས་མ་སྐྱེས་དགྲ་ཟེར་མཁན་པོ་ཟེར་རང་ཨ་བ་དེ་ནི་གཟུགས་ཅན་སྙིང་པོ་དེ་ཁོ་རང་ཡབ་ཡིན་ནོག་པ། དེ་ནི་ཡབ་གཟུགས་ཅན་སྙིང་པོ་ཁོའི་སྲས་ཀ་རག་ཞུ་ནོག་ལ་ལེ། ད་དེ་ན་ཅི་ད་རྣམ་ཐར་མང་པོ་ཀྱག། དེ་ནི་ང་ཏང་ཡབ་གཟུགས་ཅན་སྙིང་པོ་ཁྱེར་ཏེ་ན་རྒྱལ་པོ་མ་སྐྱེས་དགྲའི་སྲས་ཀ་རག་སོ། སྲས་དེ་སྟིང་ན་དེ་ནི་ཁོ་པ་མ་སྐྱེས་དགྲ་མ་ཧྲན་ཏེ་འགྱོད་པ་སྐྱེ་ཁ་རག་སོ། ད་མ་ནི་པ་ད་དེ་སང་འགྱོད་པ་ཆེ་མེད་མཁན་ཅིག་དེ་ཙམ་ཁོ་འགྱོད་པ་སྐྱེ་ཟེར་ན་ཁོ་མ་ནི་ད་ཁོ་ན་རང་སྲོག་བཅད་ཅེས་སི་གང་ཐུག་དེ་ཀྱག་ཞུ་ནོག་མ་སྐྱེས་དགྲ་བོ། དེ་ནི་ཐུག་ག་ཅིག་དང་དེ་ནི་སངས་རྒྱས་བཅོམ་ལྡན་འདས་སི་གཟུགས་ཅན་གཟིགས་ག་ཅིག་དང་མཉམ་པོ་དེ་ནི་ཨོ། དེ་ནི་ད་ཕར་མ་སྐྱེས་དགྲ་དེ་ནི་གཟུགས་ཅན་སྙིང་པོ་ཁྱེར་ཏེ་ན་མ་སྐྱེས་དགྲ་སྲས་ནང་ད་མ་སྐྱེས་དགྲ་མ་ཧྲན་ཏེ་འགྱོད་པ་སྐྱེས་ཟེར་ད་ཁོ་མ་ནི་ཡུལ་རྒྱལ་པོ་ན་ཁོ་རང་ཕར་དེ་སྲོག་བཅད་ཅེས་སི་ཨི་ཟུག་ཆེ་ཡ་ལེབ་བ་ཅིག་དང་མཉམ་པོ་དེ་ནི་སངས་རྒྱས་བཅོམ་ལྡན་འདས་སི་དེ་ནི་བྱང་ཆུབ་སེམས་དཔའ་དེ་ནི་འཇམ་པའི་དབྱངས་སལ་ལ་མཛད་དེ་འཇམ་པའི་དབྱངས་སལ་ཏེ་དེ་ནི་ཁོང་མ་སྐྱེས་དགྲ་དེ་ནི་ཁོ་ཨི་ཟུག་གནས་སྟངས་མ་སྐྱོ་མོ་ཞིག་ག་ལེབས་སེ་འདུག། དེ་སོང་པ་ད་ཁོ་གནས་སྟངས་སྐྱོ་མོ་ནི་ཐར་ཅེས་སི་ཕི་ཁྱོད་རེ་ཆོས་ཨི་ཟུག་ཆོས་སྟོན་མཛད་དེ་དེ་ནི་འོ་ད་རྗེ་བཙུན་འཇམ་པའི་དབྱངས་དེ་ནི་ཁོང་ཨ་ཟུག་གོ་སངས་རྒྱས་བཅོམ་ལྡན་འདས་སི་སལ་ལ་མཛད་ཀ་དེ་སལ་ཏེ་རྗེ་བཙུན་འཇམ་པའི་དབྱངས་དེ་ནི་ཁོང་ཆོས་སལ་ཏེ་ཨ་ཟུག་ཆོས་སི་ཨ་ཟུག་མཛད་ཀ་རག་ལ། དེ་ནི་དེ་སྐབས་པ་ཅི་དང་ཕ་དང་མ་ནི་ས་ཆའོ་གསུང་ཀ་ནས་དེ་ནི་ཆོས་སོགས་མདོ་འོ་ཡོད་ཀྱག་ལ། ཕ་དང་མ་ནི་ས་ཆའོ་ཟེར་ཏེ་ད་དྲང་དོན་གྱི་མདོ་ཡིན་ཞུ་ནོག། ད་དེ་དང་འབྲེལ་ལོ་ཐོག་ནས་ཡང་ང་ཏང་མང་པོ་ཞུ་ཅེས་སོ་ཀྱག་ལ། དེ་འཕྲོ་སི་ཞུ་འདུག་ན་ཡང་མང་པོ་ཆ་རོགས་མ་ནི་པ། དེ་ནི་ཕ་དང་མ་ནི་ས་ཆའོ་ཟེར་ཁན་ནི་ཆོས་དེ་དེ་ཨ་ཟུག་ཁོ་གསུངས་ཏེ་བྱོན་ཏེ་དེ་ནི་ཁོ་ཡང་ཀུ་ལེ་ཀུ་ལེ་མ་སྐྱེས་དགྲ་པས་ཁོ་རང་འགྱོད་པ་དེ་ཨ་ཟུག་སོང་སྟེ་ན་དེ་ནི་ཀུ་ལེ་ཀུ་ལེ་ཨ་ཟུག་བྱོན་ཏེ་དེ་ནི་ཁོང་ཆོས་ལ་འཇུག་སྟེ་དེ་ཟུག་སོང་སྟེ་ཨ་ཟུག་སོང་ཀ་རག་ཞུ་ནོག། རྒྱལ་ལ་སོང་ཀ་རག་ཞུ་ནོག། ད་སྐྱོད་པ་དོན་དག་པོ་ཅི་ནོག་ཞུ་ན་དེ་ནི་སྐུ་ཡི་སྒོ་ནས་བྱིན་གྱིས་བརླབས་པ་ད་ཅི་དུ་གསུང་གི་སྒོ་ནས་བྱིན་གྱིས་བརླབས་པ་ཞུ་དུ་གསུང་དེ་ནི་སངས་རྒྱས་སི་དེ་ནི་བྱང་ཆུབ་སེམས་དཔའ་འཇམ་དཔལ་ལ་ཁྱོད་རང་སོང་སྟེ་དེ་ནི་མ་སྐྱེས་དགྲ་ཆོས་ཨི་ཟུག་ཨི་ཟུག་ཞིག་སྟོན་ཨི་ཟུག་ཨི་ཟུག་ཅོ་ཟེར་ཏེ་ཁོ་རང་བསླབ་བྱ་སལ་ཏེ་ཨ་ཟུག་ཅོ་ཟེར་དེ་ནང་བཞིན་དེ་ནི་བྱང་ཆུབ་སེམས་དཔའ་འཇམ་དཔལ་གྱིས་མཛད་པ་ཟེར་ན་དེ་བོ་གསུང་གི་སྒོ་ནས་བྱིན་གྱིས་བརླབས་ཞུ་ནོག། གསུང་ཟེར་ན་ང་ཏང་ཁ་ཞུ་ནོག། ཞལ་བོ་ཁྱེར་ཏེ་ན་ཞལ་གསུང་གི་སྒོ་ནས་དེ་ནི་ཁོང་བྱིན་གྱིས་བརླབས་དང་པོ་དེ་ཡོད་ནོག་ལ། གསུང་གི་སྒོ་ནས་བྱིན་གྱིས་བརླབས་པ་ཞུ་ནོག། སྐུ་ཡི་སྒོ་ནས་བྱིན་གྱིས་བརླབས་པ་གསུང་གི་སྒོ་ནས་བྱིན་གྱིས་བརླབས། ཐུགས་ཀྱི་སྒོ་ནས་བྱིན་གྱིས་བརླབས་པ་ཞུ་ནོག། ཐུགས་ལ་ཏིང་ངེ་འཛིན་ཐུགས་ཀྱི་སྒོ་ནས་ཏིང་ངེ་འཛིན་ལ་ང་ས། ཐུགས་ཀྱི་སྒོ་ནས་བྱིན་གྱིས་བརླབས་པ་ཞུ་ཁན་བོ་དེ་ནི་ང་ཏང་ཐུགས་ཏིང་ངེ་འཛིན་ལ་སྙོམས་པར་འཇུག་པའི་སྒོ་ནས་བྱིན་གྱིས་བརླབས་པ་དང་ཐུགས་བདེན་པའི་སྟོབས་ཀྱིས་བྱིན་གྱིས་བརླབས་པ་ཞུ་དུས་གཉིས་ཡོད་ནོག། ཐུགས་ཏིང་ངེ་འཛིན་ལ་སྙོམས་པར་འཇུག་པའི་སྒོ་ནས་བྱིན་གྱིས་བརླབས་པ་ཞུ་ན་ཐུགས་དེ་ནི་སངས་རྒྱས་བཅོམ་ལྡན་འདས་པ་སྟོང་པ་ཉིད་དང་དེ་ཙོགས་སུ་ན་མཉམ་པར་བཞག་སྟེ་དེ་འོ་ནི་ཀ་མེ་ཌི་ཊེ་ཤན་མཛད་དེ་སྒོམ་མཛད་དེ་ཅི་དང་དེའི་སྒོ་ནས་དེ་ནི་བྱིན་གྱིས་བརླབས་པ་དག་ས་ཤེས་རབ་སྙིང་པོ་ལྟ་བུ་ཟེར་ནོག། ཤེས་རབ་སྙིང་པོ་དེ་ཁྱེར་ཏེ་ན་སྐུ་ཡི་སྒོ་ནས་བྱིན་གྱིས་བརླབས་པ་གསུང་ཐུགས་ཀྱི་སྒོ་ནས་བྱིན་གྱིས་བརླབས་པ་ཡིན་ཞུ་ནོག། ཐུགས་ཀྱི་སྒོ་ནས་བྱིན་གྱིས་བརླབས་པའི་བཀའ་ཡིན། བྱིན་གྱིས་བརླབས་པའི་བཀའ་ཡིན་ནོ། བྱིན་གྱིས་བརླབས་པ་དེ་ལ་གསུམ་ཡོད་ཀྱག། སྐུ་ཡི་སྒོ་ནས་བྱིན་གྱིས་བརླབས་པ། གསུང་གི་སྒོ་ནས་བྱིན་གྱིས་བརླབས་པ། ཐུགས་ཀྱི་སྒོ་ནས་བྱིན་གྱིས་བརླབས་པ་ཞུ་སྲོལ་ཡོད་ནོག། དེའི་ནང་ནས་དག་ས་ཤེས་རབ་སྙིང་པོ་ཁྱེར་ཏེ་ན་ཐུགས་ཀྱི་སྒོ་ནས་བྱིན་གྱིས་བརླབས་པ་ཡིན་ནོ་ཞུ། ཐུགས་དེའང་གཉིས་སུ་ཀྱག། ཐུགས་ཏིང་ངེ་འཛིན་ལ་སྙོམས་པར་འཇུག་པ་དང་ཐུགས་བདེན་པའི་སྟོབས་ཀྱིས་བྱིན་གྱིས་བརླབས་པ། ཐུགས་ཏིང་ངེ་འཛིན་ལ་སྙོམས་པར་འཇུག་པ་ཞུ་དེ་དག་ས་ཞུ་ཁན་ཙོགས་ས་དེ་ནི་སངས་རྒྱས་བཅོམ་ལྡན་འདས་ཏིང་ངེ་འཛིན་ལ་བཞུགས་ཏེ་ཡང་ན་སྒོམ་བརྒྱབ་སྟེ་བཞུགས་ཏེ་སྟོང་པ་ཉིད་ལ་དེ་ནི་སྒོམ་སྟོང་པ་ཉིད་སྒོམ་མེ་བཞུགས་ཏེ་དེའི་སྟོབས་ཀྱིས་དེ་ནི་བྱིན་གྱིས་བརླབས་པ་མཛད་དེ་དེ་ནི་ཤཱ་རིའི་བུ་དང་དེ་ནི་དག་ས་འཕགས་པ་སྤྱན་རས་གཟིགས་གཉིས་ཀ་ལ་བྱིན་གྱིས་བརླབས་ཏེ་དེ་ནི་ཁོང་གཉིས་ཀ་དྲི་བ་དྲིས་ལན་མཛད་བཅུག་མཛད་ད་ཀྱག། དེ་མཛད་པ་ས་ན་དེ་བོ་ཁྱེར་ཏེ་ན་སངས་རྒྱས་སི་གསུང་ཡིན་ནོ། ཡིན་ནའང་ཤཱ་རིའི་བུ་དང་དེ་ནི་དག་ས་འཕགས་པ་སྤྱན་རས་གཟིགས་གཉིས་ཀ་དེ་དྲི་བ་དྲིས་ལན་མཛད་ནང་དེ་བོ་སངས་རྒྱས་སི་ཁོང་གཉིས་ཀའི་ཡི་ཟུག་དྲི་བ་དྲིས་ལན་མཛད་དེ་ཡོད་ན་སངས་རྒྱས་སི་གསུང་ཡིན་ནོ། གསུང་པོ་ག་ཟུག་ཡིན་ནོ་ཟེར་ན་སངས་རྒྱས་སི་ཐུགས་ཀྱི་སྒོ་ནས་བྱིན་གྱིས་བརླབས་པའི་བཀའ་ཡིན་ནོ། བཀའ་ནོག། སངས་རྒྱས་སི་མདོ་ནོག། སངས་རྒྱས་སི་བཀའ་ཡིན་ནོ་ཟེར་ནོག། སངས་རྒྱས་སི་བཀའ་ཡིན་ནོ། སངས་རྒྱས་སི་བཀའ་ག་ཟུག་ཡིན་ནོ་ཟེར་ན་ཐུགས་ཀྱི་སྒོ་ནས་བྱིན་གྱིས་བརླབས་པའི་བཀའ་ཡིན་ནོ་ཞུ་ནོག། ཡིན་ནའང་དེ་ཤེས་རབ་སྙིང་པོའི་ནང་དེ་ནི་སངས་རྒྱས་སི་སྐུ་ཡི་སྐུ་གསུང་གི་སྒོ་ནས་ཨ་ཟུག་ཡང་ཡོད་ཀྱག་ག་ལ། གསུང་སངས་རྒྱས་སི་གསུང་ངོ་མའང་ཡོད་ཀྱག་ར། མཇུག་མའི་ཀ་ལེགས་སོ་ལེགས་སོ་རིགས་ཀྱི་བུ་དེ་དེ་བཞིན་ནོ། ལེགས་སོ་ལེགས་སོ་རིགས་ཀྱི་བུ་དེ་དེ་བཞིན་ནོ། དེ་དེ་བཞིན་དེ་ཞུ་བ་ཅིག་དང་དེ་བོ་སངས་རྒྱས་བཅོམ་ལྡན་འདས་ཁོ་རང་དེ་ནས་ཞལ་ནས་དངོས་སུ་གསུང་མཁན་ཅིག་ཡིན་ནོག་ག་ལ། དེ་ད་དེ་བོ་མཇུག་མའི་ཀ་སླེབས་པ་ནོག། སྟིང་ན་སླེབས་པ་ནོག། ད་དེ་ང་ད་ཨ་ཟུག་ཞུ་འདུག་ན་མང་པོའི་ཀ་ཟུག་གུ་ཆ་རག། ད་ཤོད་པ་ས་ན་དོན་དག་པོ་དེ་ནས་ཤེས་རབ་སྙིང་པོ་ཁྱེར་ཏེ་ན་ང་ད་སངས་རྒྱས་བཅོམ་ལྡན་འདས་སི་དེ་ནས་ཐུགས་ཀྱི་སྒོ་ནས་ གོ་མ་ང་ལ་སངས་རྒྱས་ཤེས་རབ་སྙིང་པོ་ཁྱེར་ཏེ་ན་བྱིན་གྱིས་བརླབས་པའི་བཀའ་ཡིན་ནོག། བཀའ་ཡིན་ནོག། སངས་རྒྱས་སི་བཀའ་དེ་ལ་དེ་ནི་སྐུ་ཡི་སྒོ་ནས་བྱིན་གྱིས་བརླབས། གསུང་གི་ཐུགས་ཀྱི་སྒོ་ནས་བྱིན་གྱིས་བརླབས་པའི་ཐུགས་ཀྱི་སྒོ་ནས་བྱིན་གྱིས་བརླབས་པ་ན་བྱིན་གྱིས་བརླབས་པའི་བཀའ་ཡིན་ནོག། དེ་ནི་བྱིན་གྱིས་བརླབས་སྟངས་ག་ཟུག་ན་ཐུགས་ཏིང་ངེ་འཛིན་ལ་ཡང་ན་སངས་རྒྱས་བཅོམ་ལྡན་འདས་སྟོང་པ་ཉིད་ལ་མཉམ་པར་བཞག་མཛད་དེ་སྟོང་པ་ཉིད་སེ་ཆོས་སྟོང་པ་ཉིད་སེ་དེ་ནི་སྟོང་པ་ཉིད་དེ་དེ་ནི་ཆོས་སྒོམ་མཛད་དེ་ཟུག་བསྒོམས་ཏེ་དེ་ནི་བྱང་ཆུབ་སེམས་དཔའ་དེ་ནས་འཕགས་པ་སྤྱན་རས་གཟིགས་དང་དེ་ནས་འོ་ན་ཤཱ་རིའི་བུ་གཉིས་ཀ་ལ་དེ་ནས་བྱིན་གྱིས་བརླབས་པ་མཛད་དེ་ཁོང་གཉིས་ཀ་དྲི་བ་དྲིས་ལན་མཛད་བཅུག་མཁན་ནི་དེ་ཡིན་ནོག། དེ་སོང་པ་དེ་ནས་དག་ས་ཨི་བོ་ཤེས་རབ་སྙིང་པོ་སངས་རྒྱས་སི་དེ་ནས་བཀའ་ཡིན་ནོག་ཟེར་ཏེ་ད་འུ་ཟུག་ནོག་ག་ལ་ལེ། ད་དེ་མ་ནི་དྲི་བ་ཡོང་ཆེ་ནོག་པ། ད་ཐོ་རེ་སྟིང་ན་སླེབས་པ་ནོག་ང་ད། འོ་ད་ཤཱ་རིའི་བུ་དང་དེ་ནས་དག་ས་ང་ད་སྤྱན་རས་གཟིགས་གཉིས་ཀ་དྲི་བ་དྲིས་ལན་མཛད་མཁན་ནི་ཨི་ཟུག་ཞིག་ཡིན་ཅེས་འདུག། ཨི་ཆོས་པོ་དེ་ཟུག་ཞིག་ན་མ་སངས་རྒྱས་སི་གསུངས་མ་གསུངས་འདུག་ཟེར་ཚོགས་ས་ལ། སངས་རྒྱས་སི་འོ་དེ་ད་བཀའ་ཡིན་ནོག་ཞུ་ནོག་ལ། བཀའ་ཡིན་པའི་རྒྱུ་མཚན་པོ་དག་ས་དེ་ཞུ་མཁན་ཚོགས་ས་འོ་དེ་ནོག། ད་སྐྱོད་པ་ས་ན་ད་ང་ད་ཚིག་ངོ་མ་འོ་ཀ་ནས་ཞུ། ད་དེ་འོ་ང་ད་ཁྲོ་ཚོ་ད་ངོ་མ་འོ་ཀོ་ཞུ་ཡོད་ཅིག་ད་མཉམ་པོ་དག་ས་ཨི་འོ་ཁྱེར་ཏེ་ན་གླེང་གཞི་ནོག་ག་ལ། ཐུན་མོང་མ་ཡིན་པའི་གླེང་གཞི། ད་དེ་ཐུན་མོང་མ་ཡིན་པའི་གླེང་གཞི་དེ་ཤེས་རབ་སྙིང་པོ་ག་ཟུག་གི་གསུང་སྟངས་ཡིན། གསུང་ག་ཟུག་གསུང་ཟེར་མཁན་པོ་ཨ་ལ་ག་ཟུག་གསུང་དེ་ཡོད་ཀྱག་ཟེར་ན། དེའི་ཚེ་བཅོམ་ལྡན་འདས་ཟབ་མོ་སྣང་བ་ཞེས་བྱ་བའི་ཆོས་ཀྱི་རྣམ་གྲངས་ཀྱི་ཏིང་ངེ་འཛིན་ལ་སྙོམས་པར་ཞུགས་སོ། དེའི་ཚེ་ད་ང་ད་མདང་ཞུས། དེ་ནས་ང་ད་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ལ་དགེ་སློང་གི་དགེ་འདུན་ཆེན་པོ་དང་བྱང་ཆུབ་སེམས་དཔའི་དགེ་འདུན་ཆེན་པོ་དང་ཐབས་ཅིག་ཏུ་བཞུགས་སེ། བྱང་ཆུབ་སེམས་དཔའི་དགེ་འདུན་ཆེན་པོ་དང་ཐབས་ཅིག་ཏུ་བཞུགས་སེ་ཡོད་ཀྱག། དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་དང་ད་དེ་ཚང་མ་ཐབས་ཅིག་ཏུ་བཞུགས་ཏེ། དེ་བཞུགས་པའི་སྐབས་པ་ཟེར་ན་དེའི་ཚེ་ཟེར་ན་དེའི་སྐབས་པ་དེ་ནས་སངས་རྒྱས་བཅོམ་ལྡན་འདས་ཟབ་མོ་སྣང་བ་ཞེས་བྱ་བའི་ཏིང་ངེ་འཛིན་ལ་སྙོམས་པར་ཞུགས་པ་མཛད་དེ་ཡོད་ཀྱག། དེ་བྱང་ཆུབ་སེམས་དཔའ་དང་དེ་ཚང་མ་དང་ཐབས་ཅིག་ཏུ་མཉམ་པོ་བཞུགས་པ་མཛད་པའི་སྐབས་དེ་བཞུགས་ཏེ་ཡོད་ཀྱག། དེའི་སྐབས་པ་དེ་ནས་སངས་རྒྱས་བཅོམ་ལྡན་འདས་ཁོང་ཟབ་མོ་སྣང་བ་ཟེར་མཁན་ནི་ཏིང་ངེ་འཛིན་ལ་མཉམ་པར་བཞག་པ་མཛད་དེ་ཡོད་ཀྱག། ཟབ་མོ་སྣང་བ་ཞེས་བྱ་བའི་ཏིང་ངེ་འཛིན་ལ་སྙོམས་པར་ཞུགས་སོ། དེའི་ཚེ་ཟེར་མཁན་པོ་སྐྱོད་ད་དག་ས་བཞུགས་མཁན་ཚེ་ལ་འཁོར་དེ་ཚང་མ་མཉམ་པོ་ཐབས་ཅིག་ཏུ་ཡོད་པ་དེའི་ཚེ། དེ་མ་ཚད་དེའི་ཚེ་ཡོད་ཅིག་དང་འཁོར་དེ་དག་གུན་ན་དེ་ནི་ཆོས་སལ་ཅེས་སི་གདུལ་བྱ་དེ་ནི་ང་ད་ལས་དང་དེ་ཚང་མ་སྨིན་ཏེ་ཡོད་མཁན་སྨིན་ཏེ་ཡོད་པ་དེའི་ཚེ་ཞུ་ནའང་འགྲིག་ག་ནོག། དེའི་ཚེ་བཅོམ་ལྡན་འདས་ཞུ་ན་དེ་ནི་ང་ད་མདང་ཞུ་ཚར་ར་ལ། བཅོམ་ལྡན་འདས་ཞུ་མཁན་པོ་ཁྱེར་ན་བཅོམ་ཟེར་ན་ཅི་ཞུ། ལྡན་ཟེར་ན་ཅི་ཞུ། འདས་ཟེར་ན་ཅི་ཞུ་ཟེར་མཁན་པོ་མདང་ང་ད་ཞུ་ཚར་ར་ལ། བཅོམ་ལྡན་འདས་ཟབ་མོ་སྣང་བ་ཞེས་བྱ་བའི་ཏིང་ངེ་འཛིན་ལ། ཟབ་མོ་སྣང་བ་ཞུ་དང་ཟབ་མོ་ཞུ་ཅིག་དང་མཉམ་པོ་སྟོང་པ་ཉིད་ལ་ཞུ་ནོག་ཧ་ལ། ཟབ་མོ་ཞུ་ནོག། རྟོགས་པར་དཀའ་བ། དོན་རྟོགས་པར་དཀའ་བ་ཡིན་པས་ན་ཟབ་མོ། དོན་དག་པོ་ཅི་ཞུས་ཟེར་ན་སྟོང་པ་ཉིད་དེ་ཆོས་པོ་ཁྱེར་ཏེ་ན་ང་ད་ཧ་གོ་ཅེས་མ་དཀགས་པའི་ནང་ནས་དཀགས་པོ་ཐིག་ན་མེད་མཁན་ནི་དཀགས་པོ་སོང་པ་ས་ན་ཟབ་མོ་ཞུ་ནོག་ག་ལ། མ་ཟབ་པ་ཡིན་ནོག། མ་ཨ་ཟུག་ཡིན་ནོག་ཟེར་ན་ང་ད་མ་ཞུ་མི་ནོག། མ་ཟབ་མོ་འདུག། མ་ཟབ་པོ་འདུག། ད་ཅི་ཟེར་ཟེར་ན་ད་ང་ད་ཟབ་མོ་འོ་ད་དེ་འོ་ཞུ་ནོག་ག་ལ། ཟབ་མོ་སྟོང་པ་ཉིད་དེ་ཆོས་པོ་ཟབ་མོ་ཟབ། ཟབ་མོ་སྣང་བ་ཞུ་མཁན་པོ་སྣང་བ་ཞུ་མཁན་པོ་དེ་ནས་ང་ད་མཁས་པའི་གསུང་སྟངས་མང་པོ་ཡོང་འདུག་ག་ལ། སྣང་བ་ཟེར་མཁན་པོ་ལྟ་བ་རྟེན་འབྱུང་དང་དེ་ནས་སྟོང་པ་དང་རྟེན་འབྱུང་གཉིས་པོ་དེ་གཅིག་གྲོགས་གཅིག་ཏུ་འཆར་བའི་སྒོ་ནས་རྟོགས་པའི་བློ་དེ་ལ་ཟབ་མོ་སྣང་བ་ཞུ་ནོག་ཞུ་མཁན་ཅིག་དང་། སྟོང་པ་ཉིད་མངོན་སུམ་དུ་རྟོགས་པ་ལ་ཟབ་མོ་སྣང་བ་ཞུ་ནོག་ཟེར་མཁན་ཅིག་དང་། སྣང་བ་ཞུ་ནོག་ཟེར་མཁན་དང་། ཡང་སྟོང་པ་ཉིད་རྟོགས་པ་དེ་ལ་སྣང་བ་ཞུ་ནོག་ཟེར་དང་མང་པོ་ཞིག་ཡོང་འདུག་ག་ལ། ད་དེ་ང་ད་དེ་ཚོ་ཚང་མ་མང་པོ་ཞུ་ན་མགོ་རྙོག་རྙོག་ཆ་ཆེ་ན་ང་ད་ཚང་མ་ལ་ད་ཨི་ཟེར་ཨ་ཟེར་ཨི་ཟེར་ཨི་ཟེར་ཟེར་ན་མ་ནི་ཨ་ཟུག་ཆ་ཆེ་ན། ད་ཤོད་པ་དེ་ཅི་ཞུ་ཞེ་ན། ཟབ་མོ་ཟེར་མཁན་པོ་སྟོང་པ་ཉིད་ལ་ཞུས་ཏེ། སྣང་བ་ཞུ་མཁན་པོ་དག་ས་ང་དང་ཁ་ཏང་དེ་ནས་དེ་ན་འོ་ཞུ་ནི་རྟོགས་པ་ཞུ་མཁན་པོ་དེ་བ་འགྲེལ་བཤད་ཞུ་ན་ལ། དེ་བོ་ཟེར་ན་ང་དང་འོ་ན་ཧ་གོ་བདེ་མོ་སྐྱོད་ཅེ་ར། དེ་མ་ནི་དེ་ནང་ལོགས་ཨ་ཅི་དང་མ་ཨ་ཟུག་གཏིང་ཟབ་ཟབ་པའི་ཁ་ང་དང་འགྲེལ་བཤད་ཨ་ཟུག་འདུག་ག་ལ། ད་ཟབ་མོ་ཞུ་མཁན་སྟོང་པ་ཉིད། སྣང་བ་ཞེས་ཞུ་མཁན་པོ་ཁྱེར་ཏེ་ན་སྟོང་པ་ཉིད་རྟོགས་པ་ཟེར། སྟོང་པ་ཉིད་རྟོགས་པའི་ཞེས་བྱ་བའི་ཏིང་ངེ་འཛིན་ཟེར་ན། འོ་དེ་ཟབ་མོ་ན་སྟོང་པ་ཉིད་རྟོགས་པའི་དེ་ནི་ཏིང་ངེ་འཛིན་དེ་ལ། ཏིང་ངེ་འཛིན་དེ་ལ་ཟེར་ན་ཏིང་ངེ་འཛིན་ཞུ་ན་དེ་ནི་ང་དང་སྒོམ་དེ་ལ། སྙོམས་པར་འཇུག་པ་ཞུ་ན་དེ་བ་མཉམ་པར་བཞག་མཛད་དེ་དེ་བ་སྒོམ་མཛད་པའི་བཞུགས་སུ་ཡོད་ཀྱག། ཟབ་མོ་སྣང་བ་ཞེས་བྱ་བའི་ཟབ་མོ་སྣང་བ་ཟེར་མཁན་ནི་ཏིང་ངེ་འཛིན་ལ། མདོར་ན་སྟོང་པ་ཉིད་རྟོགས་པའི་ཤེས་རབ། མདོར་ན་སྟོང་པ་ཉིད་ལ་མཉམ་པར་བཞག་པའི་སྐབས་པ་ཞུས་ཟེར་ན། སྟོང་པ་ཉིད་ཟབ་མོ་སྣང་བ་ཞེས་བྱ་བའི་ཏིང་ངེ་འཛིན་ཟེར་ན་ཏིང་ངེ་འཛིན་ནི་མིང་ཞིག་ན་གསུངས་འདུག། སྐྱབས་རྗེ་ཟམ་གདོང་རིན་པོ་ཆེ་ཁོང་ངོ་ནས་གསུངས་སྟངས་བྱས་ན་ཏིང་ངེ་འཛིན་ལ་དེ་ནི་སངས་རྒྱས་སི་ཏིང་ངེ་འཛིན་ལ་པད་མིང་མང་པོ་ཡོད་ཀྱག་གསུངས་འདུག། མ་ནི་ཏིང་ངེ་འཛིན་མ་འདྲ་བ་དེ་ནི་ཁྲི་ཕྲག་འབུམ་ཕྲག་ཡོད་ནོག་གསུངས་འདུག། དེའི་ནང་ནས་ཟབ་མོ་སྣང་བ་ཞེས་བྱ་བའི་ཏིང་ངེ་འཛིན་ཞུ་ན་སྟོང་པ་ཉིད་རྟོགས་པའི་ སྟོང་པ་ཉིད་བསྒོམ་པའི་ཏིང་ངེ་འཛིན་དེ་ལ་ཟབ་མོ་སྣང་བའི་ཏིང་ངེ་འཛིན་ཡིན་ཞུ་ནོག་ཟེར་ཏེ་ཟབ་མོ་སྣང་བའི་ཏིང་ངེ་འཛིན་ཟེར་པོ་དེ་ཟུག་ཞིག་ཞུ་ནོག་མོལ་ལ་ཟེར་འདུག་ག་ལ། སྐྱོད་པ་ས་ན་ཟབ་མོ་སྣང་བ་ཞེས་བྱ་བའི་ཏིང་ངེ་འཛིན་དེ་ལ། དེ་ལ་དེ་ནས་དེ་འདྲ་བའི་དེ་ཙོགས་སེ་དེ་ཏིང་ངེ་འཛིན་ལ་དེ་ནས་ཁོང་སངས་རྒྱས་བཅོམ་ལྡན་འདས་མཉམ་པར་བཞག་མཛད་དེ་ཡོད་ཀྱག། དེ་བོ་ཨ་ཟུག་མཛད་དེ་ཡོད་ཀྱག། དེ་བོ་སྒོམ་མ་མཛད་དེ་ཡོད་ཀྱག་ཞུ་ན་ཧ་ལ། མདོར་ན་ཅི་གོ་ཞུ་ན་དེའི་ཚེ་དེ་ནས་ང་དང་འཁོར་ཚང་མ་དེ་ནས་ཆོས་སལ་ཅེས་སི་དེ་མིན་པ་ཡང་ན་དེའི་ཚེ་ཟེར་ན་ཐམས་ཅད་ཐབས་གཅིག་ཏུ་བཞུགས་པ་དེའི་ཚེ་སངས་རྒྱས་བཅོམ་ལྡན་འདས་ཁོང་དེ་ནས་ཟབ་མོ་སྣང་བ་ཞེས་བྱ་བའི་ཏིང་ངེ་འཛིན་ལ་སྙོམས་པར་ཞུགས་ཏེ་མདོར་ན་ཟབ་མོ་སྣང་བ་ཞེས་བྱ་བའི་ཏིང་ངེ་འཛིན་སྒོམ་མ་མཛད་དེ་ཡོད་ཀྱག། བཞུགས་ཏེ་ཡོད་ཀྱག། མདོར་ན་སྟོང་པ་ཉིད་སྒོམ་མ་མཛད་དེ་ཡོད་ཀྱག། སངས་རྒྱས་བཅོམ་ལྡན་འདས་ཧ་ལས། སྟོང་པ་ཉིད་སྒོམ་མ་མཛད་དེ་ཡོད་ཀྱག། སྟོང་པ་ཉིད་སྒོམ་མིན་ཞིག་དང་བཞུགས་ཏེ་ཡོད་ཀྱག། དེ་བཞུགས་པའི་སྐབས་པ་དེའི་ཚེ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་ཞུ་རོ། ཡང་དེའི་ཚེ་ཞུ་རོ། ཡང་དེའི་ཚེ་སྙོམས་པར་ཞུགས་སོ། ཡང་ལ་ནོ། ཡང་དེའི་ཚེ་ཡང་དེའི་ཚེ་ཞུ་རོ། ཡང་ཟེར་ན་དེ་མ་ཚད་ཞུས་ཏེ་ན་ཡང་ན་ང་དང་ངེས་བཟུང་གི་ཚིག་གང་ཚོ་ཡང་ཟེར་ན་ཡང་སངས་རྒྱས་བཅོམ་ལྡན་འདས་ཟབ་མོ་སྣང་བ་ཞེས་བྱ་བའི་ཏིང་ངེ་འཛིན་ལ་སྙོམས་པར་བཞག་པ་མཛད་དེ་ཡོད་ཀྱག། མདོར་ན་སངས་རྒྱས་བཅོམ་ལྡན་འདས་སྟོང་པ་ཉིད་སྒོམ་མིན་བཞུགས་ཏེ་ཡོད་ཀྱག། དེ་བཞུགས་པའི་སྐབས་པ་ཁོང་བཞུགས་པ་མ་ཚད་ཡང་དེའི་སྐབས་པ་ཡང་དེའི་ཚེ་ཞུ་ན་ཡང་དེའི་སྐབས་པ་དེ་ནས་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་ཡང་དེའི་སྐབས་པ་བྱང་ཆུབ་ད་ཚིག་ཁ་གྲངས་ཁོ་ར་དོན་དག་སྙིང་པོ་ཞུ་ན་ཁོང་སངས་རྒྱས་བཅོམ་ལྡན་འདས་སྟོང་པ་ཉིད་ལ་མཉམ་པར་བཞག་པ་མཛད་དེ་ཡོད་ཀྱག། ཡང་དེ་མ་ཚད་དེའི་སྐབས་པ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་མདོར་ན་འཕགས་པ་སྤྱན་རས་གཟིགས་ཁོང་ཡང་ཟབ་མོ་ལ་སྤྱོད་ད་མཛད་དེ་ཡོད་ཀྱག། ཟབ་མོ་ཆོས་ཟབ་མོ་སྟོང་པ་ཉིད་ཀྱི་ཆོས་ལ་རྣམ་པར་སྤྱོད་ད་མཛད་དེ་མདོར་ན་སྟོང་པ་ཉིད་ཀྱི་ཆོས་པོ་ཁོང་དེ་ནི་ཨ་ཟུག་དེའི་ཆོས་པོ་ག་ཟུག་ཞིག་ཡིན་ག་ཟུག་ཞིག་མ་མཛད་དེ་དེ་ནི་བློ་ཡི་དཔྱད་པ་བྱེད་དེ་མཛད་དེ་ཡོད་ཀྱག། དེ་མ་ཚད་ཁོང་ཕུང་པོ་ལྔ་པོ་དེ་དག་གི་རང་བཞིན་གྱིས་སྟོང་པ་ཕུང་པོ་ལྔ་གཟུགས་ཀྱི་ཕུང་པོ་ཚོར་བ་འདུ་ཤེས་འདུ་བྱེད་རྣམ་པར་ཤེས་པ་ཟེར་ཕུང་པོ་ལྔ་དེའང་རང་བཞིན་གྱིས་སྟོང་པ་དེ་ནི་བདེན་པ་མ་གྲུབ་པའི་སྟོང་པ་ཞུ་ག་བདེན་པ་གྲུབ་པའི་སྟོང་པ་ལ་དེ་ནི་རྣམ་པར་ལྟ་ར་མཛད་དེ་དེ་བོ་རྟོགས་པ་མཛད་དེ་ཡོད་ཀྱག་ཞུ་ག་འདུག། དེ་དག་ཁ་གྲངས་དེ་ཟུག་ཞིག་ནང་ལ་ད་རེ་རེ་ནས་ཁྱོད་ཅི་ད་མཉམ་པོ་ང་ད་ཅི་ཞུ་ཡོང་ཞུ་ན། ཡང་དེའི་ཚེ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་ཞུ་ན་བྱང་ཆུབ་སེམས་དཔའ་ཞུ་ན་ང་དང་བྱང་ཆུབ་ཀྱི་སེམས་རྒྱུད་ལ་ལྡན་པས་ན་བྱང་ཆུབ་སེམས་དཔའ་ཞུ་ན། བྱང་ཆུབ་སེམས་དཔའ་སེམས་དཔའ་ཆེན་པོ་ཞུ་མཁན་འཕགས་པའི་གང་ཟག་ཞུ་ནོག། བྱང་ཆུབ་སེམས་དཔའ་སེམས་དཔའ་ཆེན་པོ། བྱང་ཆུབ་སེམས་དཔའ་དེ་ནི་ང་དང་འཕགས་པའི་གང་ཟག་དང་སོ་སྐྱེའི་གང་ཟག་གཉིས་སུ་ཡོད་ནོག། བྱང་ཆུབ་ཀྱི་སེམས་རང་རྒྱུད་ལ་ལྡན་མཁན་པོ་དེ་ནི་དཔེར་ན་ང་དང་བྱང་ཆུབ་སེམས་དཔའ་ཚོགས་ལམ་དང་སྦྱོར་ལམ་གཉིས་པོ་གཉིས་ལ་ཅི་ཞུ་ནོག་ཟེར་ན་བྱང་ཆུབ་སེམས་དཔའ་སོ་སྐྱེ་ཞུ་ནོག་ལ། བྱང་སེམས་སོ་སྐྱེ། དེ་ནས་མཐོང་ལམ་དང་སྒོམ་ལམ་མ་བྱང་སེམས་འཕགས་པ་ཞུ་ནོག། དེ་ནས་རྐྱེན་ལ་འཕགས་པ་ཟེར་ན་སོ་སྐྱེ་ལས་ཁྱད་པར་དུ་འཕགས་པ་ཟེར་ན་མ་ཁྱད་པར་ཅན་ཅིག་འདུག། ཁྱད་པར་དུ་འཕགས་པ་འདུག། ཅི་ཁྱད་པར་དུ་འཕགས་སོ་ཀྱག་ཞུ་ན་དེ་ནི་སྟོང་པ་ཉིད་མངོན་སུམ་དུ་རྟོགས་པ་སང་སོ་སོ་སྐྱེ་བོའི་སང་དེ་ནི་དྲག་ས་སོང་དེ་ན་དེ་སང་ཁྱད་པར་དུ་འཕགས་པ་ཟེར་ན་དེ་བོ་ཞུ་ནོག། དེ་ནི་འཕགས་པ་ཞུ་ཟེར་ལ། དོན་དག་པོ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་ཞུ་མཁན་པོ་ཁྱེད་དེ་ན་བྱང་སེམས་འཕགས་པ་བ་བྱང་ཆུབ་སེམས་དཔའ། སེམས་དཔའ་ཆེན་པོ་ཟེར་ཏེ་སེམས་དཔའ་དེ་ཆེན་པོ་ཡིན་ནོག། སེམས་དཔའ་ཆེན་པོ་ཟེར་ན་འཕགས་པའི་གང་ཟག་ཞུ་ཟེར་ཅག། འོ་བྱང་ཆུབ་ཞུ་ཅི་ད་ང་དང་ཉོན་མོངས་པ་དང་ཤེས་བྱའི་སྒྲིབ་པ་ལས་བྱང་བར་བྱེད་པས་ན་བྱང་ཟེར། ཉོན་མོངས་པ་དང་ཤེས་བྱའི་སྒྲིབ་པ་ལས་བྱང་བར་བྱེད་ཅིང་སེམས་ཞུ་ན་དེ་ནི་ང་དང་འོ་ད་བྱང་བར་བྱེད་པས་བྱང་ཉོན་མོངས་པ་དང་ཤེས་བྱའི་སྒྲིབ་པ་ལས་བྱང་བར་བྱེད་ཅིང་དེ་ནི་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པའི་སེམས་དང་ལྡན་པ་ན་བྱང་ཆུབ་སེམས་དཔའ་སེམས་དཔའ་ཞུ་ཅི་དང་དེ་བློ་སྟོབས་ཆེན་མོ་ཀ་བོ་ཁྱེད་དེ་ན་ཉོན་མོངས་པ་དང་ཤེས་བྱའི་སྒྲིབ་པ་ཐམས་ཅད་བྲལ་བ་དེ་ཡང་སེམས་ཅན་ཐམས་ཅད་ཀྱི་དོན་དུ་དེ་ནི་ཉོན་མོངས་པ་དང་ཤེས་བྱའི་སྒྲིབ་པ་དེ་ནི་ང་དང་སྤང་ཞིང་བྱང་བར་བྱེད་ཅིང་དེ་ནི་ཉོན་སྒྲིབ་དང་ཤེས་སྒྲིབ་པོ་སྤངས་ཏེ་དེ་ནི་ང་དང་སངས་རྒྱས་སི་གོ་འཕང་དེ་ནི་སེམས་ཅན་ཐམས་ཅད་ཀྱི་དོན་དུ་ཐོབ་ཅེས་སི་ཕིའ་སངས་རྒྱས་སི་གོ་འཕང་ཐོབ་ཅེས་སི་ཕིའ་དེ་ནི་ང་དང་བརྩོན་མཁན་པོ་བྱང་ཆུབ་སེམས་དཔའ་སེམས་དཔའ་ཟེར་ཏེ་སེམས་དཔའ་ཆེན་པོ་ཟེར་ན་སེམས་དཔའ་སེམས་ཆེན་མོ། དེ་ནི་སེམས་དཔལ་དང་བཅས་པ་ཟེར་ཏེ་སེམས་དཔལ་ཞུ་དེ་དཔལ་དཔའ་བོ་ཞུ་རང་ནོག་པ། ང་དང་ལ་དེ་ནི་མ་ནི་སྤྱི་དོང་ཅོ་གམ་དེ་ནི་མ་ནི་ང་ཅན་ཙོགས་དེ་ཟུག་ན་ང་དང་འཇིགས་པའི་འཇིག་རྟེན་མཁས་པའི་དེ་ནི་ཨ་ཟུག་དཔའ་བོ་ཞུ་ཟེར་དེ་ཟུག་དེ་ཙོགས་ས་དེ་ནི་ཁོང་མ་དཔའ་བོ་ཁ་བོ་སེམས་ཅན་ཐམས་ཅད་ཀྱི་དོན་དུ་ཨ་ཟུག་མཛད་མཁན་སོང་པ་ཟེར་ན་དེ་བ་དེ་ནི་ཅི་ཞུ་ནོག་ཟེར་ན་དཔའ་བོ་ཙོགས་སོང་པ་ཟེར་ན་བྱང་ཆུབ་སེམས་དཔའ་སེམས་དཔའ་ཞུ་ཟེར་སེམས་དཔའ་ཆེན་པོ་ནོག། དེ་ཡང་འཕགས་པའི་གང་ཟག། དེ་ནས་སེམས་དཔའ་ཆེན་པོ་སུ་ནོག་ཞུ་ན་འཕགས་པ་སྤྱན་རས་གཟིགས་དབང་ཕྱུག་ཞུ་ནོག། དེ་ནས་ཁོང་མཚན་ལ་ཅི་ཞུ་ནོག། འཕགས་པ་སྤྱན་རས་གཟིགས་དབང་ཕྱུག། འཕགས་པ་ཞུ་ཅིག་དང་མཉམ་པོ་དེ་ནས་ང་དང་ད་ཅི་ཞུ་མཁན་ཙོགས་ས་དེ་ནི་སོ་སོ་སྐྱེ་བོའི་ནང་ཁྱད་པར་དུ་འཕགས་པས་ན་འཕགས་པ་ཞུ་ནོག། སྤྱན་རས་གཟིགས་ཞུ་ཅིག་དང་སྤྱན་རས་གཟིགས་ཞུ་ནོག་མ། སྤྱན་རས་གཟིགས་ཟེར་ན་སྤྱན་ཟེར་ན་ང་ཏང་སྤྱན་མིག་ག་ཟེར། རས་གཟིགས་ཟེར་ན་ཡངས་ཤིང་རྒྱ་ཆེ་བ་གཟིགས་པས་ན་སྤྱན་རས་སངས་རྒྱས་ཐམས་ཅད་ཀྱི་དེ་ནི་སྙིང་རྗེའི་རང་གཟུགས་སོང་པ་ཟེར་ན་པ་སེམས་ཅན་ཐམས་ཅད་ཀྱི་སྡུག་བསྔལ་བོ་པད་དེ་ནི་ཁོང་སྤྱན་ནས་གཟིགས་པ་ནང་བཞིན་པ་གཟིགས་ཏེ་དེ་ནི་རྒྱ་ཆེན་མོ་སེམས་ཅན་གཅིག་ཀྱང་མ་ལུས་པའི་སྡུག་བསྔལ་ལུས་ལ་གཟིགས་ཏེ་སེམས་ཅན་ཐམས་ཅད་ལ་གཟིགས་པ་མཛད་པ་ནི་སྤྱན་རས་གཟིགས། དབང་ཕྱུག་པ་ཟེར་དུས་སྙིང་རྗེའི་རང་གཟུགས་དང་བདག་ཉིད་དང་དེ་ཙོགས་སེ་ཨ་ཟུག་སྐྱོད་པ་ས་ན། དེ་ནི་དག་ས་ང་ཏང་དབང་ཕྱུག་ཞུ་ར་འཕགས་པ་སྤྱན་རས་གཟིགས་དབང་ཕྱུག། ད་འཕགས་པ་སྤྱན་རས་གཟིགས་དབང་ཕྱུག་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱོད་པ་ཉིད་ལ་རྣམ་པར་དག་ཅིང་། དེ་ནི་འཕགས་པ་སྤྱན་རས་གཟིགས་དབང་ཕྱུག་ཁོང་ངང་དེ་ནི་ཤེར་ཕྱིན་ཟབ་མོ་མདོར་ན་སྟོང་པ་ཉིད་ཀྱི་ཆོས་ལ་རྣམ་པར་ལྟ་མཛད་དེ་ཡོད་ཀྱག། རྣམ་པར་ལྟ་བཞིན་ཡོད་ཀྱག། ལྟ་མཛད་དེ་ཡོད་ཀྱག། དེ་སྐབས་པ་ལྟ་བཞིན། དེ་མ་ཚད་དེ་ནི་ནང་གི་རྣམ་པར་ལྟ་བ་དང་དེ་ན་ཙོགས་ས་དེ་ནི་ཁོང་དེ་ནི་ཕུང་པོ་ལྔ་གཟུགས་ཀྱི་ཕུང་པོ་ཕྱི་རོལ་གྱི་གཟུགས་ཚོར་བ་འདུ་ཤེས་འདུ་བྱེད་རྣམ་པར་ཤེས་པའི་ཕུང་པོ་ལྔ་ལ་ཡང་དེ་ནི་རང་བཞིན་གྱིས་སྟོང་པ་རྣམ་པར་ལྟའོ། ཕུང་པོ་ལྔའང་དེ་ནི་གཟུགས་ཀྱི་ཕུང་པོ་ཚོར་བའི་ཕུང་པོ་འདུ་ཤེས་ཕུང་པོ་འདུ་བྱེད་ཕུང་པོ་རྣམ་པར་ཤེས་པའི་ཕུང་པོ་ཟེར་ཏེ་ཕུང་པོ་ལྔ་པོ་དེའང་དེ་ནི་ཁོང་རང་བཞིན་གྱིས་མ་གྲུབ་པ་བསྟན་ཞིང་དང་རང་བཞིན་གྱིས་མ་གྲུབ་པ་རང་བཞིན་གྱིས་གྲུབ་པའི་སྟོང་པ་རྣམ་པར་དཔྱོད་ད་མཛད་དེ་བཞུགས་ཏེ་ཡོད་ཀྱག་ཞུ་མཁན་ཅིག་དེ་ཟུག་ཞིག་ནོག་ལ་ལེ། སྐྱོད་ད། ཕུང་པོ་ལྔ་པོ་དེ་དག་ཀྱང་རང་བཞིན་གྱིས་སྟོང་པ་རྣམ་པར་ལྟའོ། དེ་དག་ཀྱང་ཕུང་པོ་ལྔ་པོ་དེ་འོ་ན་ཡང་དེ་ནི་རང་བཞིན་གྱིས་སྟོང་པར་ལྟ་མཛད་དེ་ཡོད་ཀྱག། ཁོང་ཟབ་མོ་ན་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱོད་པ་ཉིད་ལ་རྣམ་པར་ལྟ་ཞིང་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱོད་པ་ཉིད་ལ་རྣམ་པར་ལྟ་བ་མ་ཚད་ཕུང་པོ་ལྔ་པོ་དེ་དག་ཀྱང་རང་བཞིན་གྱིས་སྟོང་པ་རྣམ་པར་ལྟ་ནོ། མདོར་ན་དེ་ནི་ཡོད་པ་ཐམས་ཅད་ཡོད་པ་ནི་ཆོས་ཀ་ཟུག་ཞིག་ཡིན་ན་ཀ་ཟུག་ཞིག་ཡིན་ན་དེ་བོ་ཚང་མ་རང་བཞིན་གྱིས་མ་གྲུབ་པའི་རྣམ་པར་བསྟན་ཞིག་དང་འཕགས་པ་སྤྱན་རས་གཟིགས་བཞུགས་སུ་ཀྱག་ཞུ་ཟེར་ནོ། ད་སྐྱོད་རྒྱུ་ད་དེ་ནི་ང་ད་མང་པོ་ཡི་ག་ད་པ་དེ་ཚོ་ད་ར་ཆོ་ར་མང་པོ་ཞིག་སྐྱོད་ན་མ་སྐྱོད་ན་ཀ་ཟུག་ཞིག་ཆ་ནང་དོན་དག་པོ་ཅི་སྐྱོད་ཞུ་ན་དེ་རིང་དེ་ནི་ང་ད་མདང་དེ་ནི་གླེང་གཞི་སྐྱོད་དེ་ནོག། དེ་ནི་ང་ད་འཕགས་པ་སྤྱན་དེ་ནི་བྱ་རྒོད་ཕུང་པོའི་རིའི་དགེ་སློང་དེ་དགེ་འདུན་ཆེན་པོ་དང་ཐབས་གཅིག་ཏུ་དེ་ནི་སངས་རྒྱས་བཅོམ་ལྡན་འདས་བཞུགས་ཏེ་ཡོད་ཀྱག། དེ་བཞུགས་པའི་སྐབས་ལ་དེ་ནི་སངས་རྒྱས་བཅོམ་ལྡན་འདས་སྟོང་པ་ཉིད་ཀྱི་ཆོས་ལ་ཏིང་ངེ་འཛིན་ལ་སྟོང་པ་ཉིད་ཀྱི་ཆོས་ལ་དེ་ནི་སྒོམ་མ་མཛད་དེ་ཡོད་ཀྱག་ཞུ་ཟེར་ན་ཚིག་གོ་མེད་ད་དོན་དག་སྙིང་པོ་བསྡུས་བཏང་ན་དེའི་ཚེ་བཅོམ་ལྡན་འདས་ཟབ་མོ་སྣང་བ་ཞེས་བྱ་བའི་ཆོས་ཀྱི་རྣམ་གྲངས་ཀྱི་ཏིང་ངེ་འཛིན་ལ་སྙོམས་པར་ཞུགས་སོ་ཟེར་ན་དེའི་སྐབས་པ་སངས་རྒྱས་བཅོམ་ལྡན་འདས་སྟོང་པ་ཉིད་ཀྱི་ཆོས་སྒོམ་མིན་བཞུགས་སེ་ཡོད་ཀྱག། དེ་ཡང་དེའི་ཚེ་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དབང་ཕྱུག་ཀྱང་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟབ་མོ་སྤྱོད་པ་ཉིད་ལ་རྣམ་པར་མཛད་ཅིང་ཕུང་པོ་ལྔ་པོ་དེ་དག་ཀྱང་རང་བཞིན་གྱིས་སྟོང་པར་རྣམ་པར་ལྟའོ་ཞུ་ག་ནི་ཚིག་དཔེ་ཅི་ཞུས་ཏེ་ན་ཟེར་ན་སངས་རྒྱས་བཅོམ་ལྡན་འདས་ཁོང་སྟོང་པ་ཉིད་ཀྱི་ཆོས་དང་མཉམ་པར་བཞག་པའི་སྐབས་པ་དེའི་སྐབས་ལ་ཁོང་མ་ཚད་དེ་ནས་བྱང་ཆུབ་སེམས་དཔའ་དེ་ནས་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་ཡང་དེའི་སྐབས་པ་དེ་ནས་འཕགས་པ་སྤྱན་རས་གཟིགས་དབང་ཕྱུག་ཁོང་ཡང་ཟབ་མོ་སྟོང་པ་ཉིད་ཀྱི་ཆོས་ལ་རྣམ་པར་བསྟན་ཅིག་དང་དེ་ནས་ཁོང་ཡང་སྟོང་པ་ཉིད་ཀྱི་ཆོས་ལ་དཔྱད་པ་བཅོ་ཅིག་དང་སྟོང་པ་ཉིད་ཀྱི་ཆོས་པོ་ག་ཟུག་ཞིག་ཡིན་ག་ཟུག་ག་ཟུག་ཡིན་ཟེར་དེ་ནས་རང་རྒྱུད་ལ་བསྡུས་པའི་ཆོས་ག་ཟུག་ཞིག་ཡིན་སྟོང་པ་ཉིད་ཀྱི་ཆོས་ལ་སོགས་པ་ག་ཟུག་ཡིན་དེ་ཐོག་རྣམ་པར་དཔྱད་དེ་མཛད་དེ་ཡོད་ཀྱག། མ་ཚད་དེ་ནི་ཕུང་པོ་ལྔ་དེ་ནི་རང་ང་དང་གཟུགས་ཀྱི་ཕུང་པོ་ཚོར་བའི་ཕུང་པོ་འདུ་ཤེས་ཀྱི་ཕུང་པོ་འདུ་བྱེད་ཀྱི་ཕུང་པོ་རྣམ་པར་ཤེས་པའི་ཕུང་པོ་ཟེར་ཕུང་པོ་ལྔ་ཡོད་ན་དེ་འོ་ནས་འབྲེལ་ཆད་པོ་ཐོ་རེ་ཡོང་ནོག་ལ། ཕུང་པོ་ལྔ་པོའང་རང་བཞིན་གྱིས་སྟོང་པ་རྣམ་པར་བསྟན་ཅིག་དང་དེ་ནི་འཕགས་པ་སྤྱན་རས་གཟིགས་དབང་ཕྱུག་ཡང་དེའི་སྐབས་པ་དེ་འདྲའི་ཨུ་ཚུགས་མཛད་དེ་བཞུགས་ཏེ་ཡོད་ཀྱག་ཟེར་ཏེ་ན། དེ་ཚིག་གཉིས་པའི་འབྲེལ་ཆད་པོ་དེ་འོ་ནོག། ད་དེ་སྐྱོད་ད། ད་ཡི་ག་ནས་ཨ་བ་དེ་ནི་ང་ད་ཐོ་རེ་སྐྱོད་ད་ནོག། དེ་ནི་མགོ་མ་ང་ལ་དེ་ནི་ཤཱ་རིའི་བུ་དེ་ནི་དྲི་བ་མཛད་ད་ནོག་ཨ་ལ་འཕགས་པ་སྤྱན་རས་གཟིགས་ག། དེ་ནི་འཕགས་པ་སྤྱན་རས་གཟིགས་ཀྱིས་ལན་སལ་ལ་ནོག། དེ་ནི་ལན་སལ་ཚར་ཏེ་སྟིང་ན་དེ་ནི་སངས་རྒྱས་བཅོམ་ལྡན་འདས་ལེགས་སོ་མཛད་ལ་ནོག་ཨ་ལ། མཇུག་མའི་ཀ་ལེགས་སོ་མཛད་ལ་ནོག། འོ་ལེགས་སོ་ལེགས་སོ། དེ་ནི་འཕགས་པ་སྤྱན་རས་གཟིགས་དབང་ཕྱུག་འཕགས་པ་སྤྱན་རས་གཟིགས་ཁོང་རང་ཟེར་མཁན་པོ་གསུང་མཁན་པོ་ཚང་མ་འགྲིག་ཡོད་ནོག། དེ་ནི་ལེགས་སོ་ལེགས་སོ་ཟེར་ཏེ་དེ་ནི་མཇུག་མའི་ཀ་ལེགས་སོ་མཛད་དེ་དེ་ནི་ང་ད་ཤེས་རབ་སྙིང་པོ་ཚར་ར་ནོག། དེ་འོ་ནོག། ད་ཤེས་རབ་སྙིང་པོ་ངོ་མ་ཁོ་རང་ཐོ་རེ་ང་ད་དྲི་བ་མཛད་མཁན་ནས་བ་འགོ་བཙུགས་པ་ནོག་ཨ་ལ། ངོ་མ་ད་གཟུགས་པོ་ཤེས་དེ་ན། འོ་ཟུག་ཞིག་ཡིན་ནོག་ཇུ་ལེ། དེ་ནི་ཚང་མ་ལ་ཐུགས་རྗེ་ཆེ། ད་དེ་མ་ཚིག་པོ་ཅི་དང་ཁྱེད་དེ་ན་ང་དང་ཡི་འགྲེལ་བཤད་རྒྱབ་ཁག་པོ་ཙོགས་ཤིག་འདུག། ཅི་དང་ནི་ཤེས་རབ་སྙིང་པོ་ཁྱེད་དེ་ལས་སླ་མོ་མ་ནོག་ཧ་ལ། མ་ལ་ས་མིག་མ་ནོག། ང་དང་འགྲེལ་བཤད་རྒྱབ་ཅེས་པོ་མ་ཁག་པོ་ནོག་ཧ་ལ། དེ་ནི་ང་ཙོགས་ཤིག་མི་དེ་ད་པ་ཉན་ལ་མ་ཉན་ལ་ཀྱོག་ཀྱག་ཀྱག་དང་ཅི་དང་མ་ན་འོ་ཀྱོག་ཡོ་ཀྱོག་ཅི་དང་ད་གང་ཐུབ་པ་དེ་དེ་ནི་ལྷག་བསམ་རྣམ་དག་ཆོས་ཟེར་ན་ཞུས་ཟེར་ན་ལ་ད་ཨེག་དམ་ཨ་ཟུག་ཆ་ཅེས་མ་ཁག་པོ་ནོག། དེ་ནི་སུ་ཡིན་ན། ང་ཚོ་གོ་ཉེ་ཞའོ་ཡིན་ན་ཨེག་དམ་ཨ་ཟུག་ཆ་ཅེས་མ་ནོག་ག་ལ། ཡིན་ན་དེ་ནི་ཡུ་ཚང་མ་དེ་ནི་གང་ཐུབ་སན་ཏེ་དེ་ནི་ཡང་ཕྱག་དཔེ་དེ་ཟུག་གཟིགས་ཏེ་ཨོ་ཡོ་དྲི་བ་དྲིས་ལན་མཛད་དེ་ཟུག་མཛད་ན་ཁོ་ང་དང་ཚང་མ་ཡར་རྒྱས་ཆ་ཅེས་དང་ཅི་ས་ཐོག་ནས་ཨ་ཟུག་ཡོད་དེ་ན་ཚང་མ་ར་ཡ་ལེ། དེ་ནི་དེ་རིང་ཚད་པོ་ཟུག་ཞིག་ཡིན། ཐུགས་རྗེ་ཆེ་ཇུ་ལེ།